ၶႅပ်းၼႆႉဝႃႈ။ ၶဝ်ပႆၼႆႉ ၶဝ်ပႆၼႆႉ ၶဝ်လူင်းမႃး ႁၼ်ဢဝ် ၵဝ်ၸႃႉ ဢူၺ်း ၼၼ်ႉၼႆႉ ယင်းမႃးလႆႈၸွင်ႇလႄႈ ဢူၺ်း ၶွပ်ႈၸႂ်လမ် ၵေႃႉၼၼ်ႉၼႆႉ ၶွပ်ႈၸႂ်ၵေႃႉ မိူဝ်ႈၼႆႉ လီဝႃႈ ၶွပ်ႈၸႂ်ၼွင်ႉၵေႃႈ ဢူဝ်ႈၶႃႈ ၶႂ်ႈၼႃႇ သင်မီးဢႃႈ မၼ်းႁၼ်ၼေႃႈ ၵူၼ်းၼႃႈၵႂႃႇယူႇ။ ဢၼ်ၼႆႉၶႃႈၵေႃႈ သမ်ႉပဵၼ်ၵၼ်ၼေႃႈၵေႃႈ ၼမ်ၼႃႇလူး။ ဢဝ်ဝႆႉၼႂ်းမိူဝ်ႈၵႆႈ ဢဝ်ဝႆႉႁဵတ်းၼႄ မိူဝ်ႈၵႆႈၼႃႇ ဢဝ်ဝႆႉႁဵတ်းၼႄ ဢဝ်ၶိုၼ်းမိူဝ်း တေႃႇလုင်းမႃး မီးဢဝ်။ ၼၼ်ႉၸႂ်ႈၼၼ်ႉ တီႈၵမ်ၼၼ်ႉၸႂ်ႈၼၼ်ႉ။ ၸႂ်ႈတူဝ်ၼႆႉတူဝ် ဢဝ်ဝႆႉႁဵတ်းၼႆ ဢဝ်လုင်းမႃး ဢဝ်မႃးယိပ်းဢဝ်ႁဵတ်းၼႆ။ ဢေႃႈ ၵဝ်လိုမ်း ဢဝ်ယွင်ႈပဵၼ်ဢၼ်ၼႆႉ ႁင်းၵဝ် ၵဝ်ၵႄႈ မိူဝ်ႈ